ཨ་ལུ་ཟླཝ་དྲུག་ལས་ཁལ་གཅིག་བཞི་ལང་མི་ཚུ་གི་དོན་ལུ་ཨེ་པཱལ་ཙོག་ཙོག་གི་བཞེས་སྒོ་བཟོ་བྱིན་ཐངས། ཨེ་པཱལ་ཙོག་ཙོག་གི་བཞེས་སྒོ་འདི་བཟོ་ནི་འགོ་མ་བཙུགས་པའི་ཧེ་མ་ཁྱོད་རའི་ལགཔ་འདི་གླང་ལེབ་བཏབ་སྟེ་ལེགས་ཤོམ་སྦེ་འཁྱུ་བཅུག་དགོ། བཞེས་སྒོ་འདི་བཟོ་ནི་གི་དོན་ལས་ཨེ་པཱལ་གཅིག་དང་གུ་རམ་དེ་ལས་ཨོམ་ཚུ་དགོ། དང་པ་ར་ཨེ་པཱལ་འདི་ཆུ་འཁྱུ་ཞིནམ་ལས་ཕྱ་རུག་རུག་སྦེ་གཏུབ་དགོ། ཨེ་པཱལ་བཏོག་སྟེ་ཡོད་མི་འདི་དུས་ཡུན་སྐར་མ་བདུན་དེ་ཅིག་གི་རིང་ལུ་བཙོ་དགོ། དེ་ལས་ཨོམ་མི་ལི་ལི་ཊར་100་དེ་ཅིག་བསྐོལ་ཞིནམ་ལས་ཨེ་པཱལ་འདི་དེ་ནང་བླུག་དགོ། དེ་ནང་གུ་རམ་ཐུམ་ཆུང་ཀུ་གང་དེ་ཅིག་བླུག་ཞིནམ་ལས་ལེགས་ཤོམ་སྦེ་དཀྲུག་དགོ། དེ་ལས་རྫས་སྦྱོར་འདི་ལེགས་ཤོམ་སྦེ་དཀྲུགས་ཏེ་མནན་ཞིནམ་ལས་བྱིན་དགོ།